Hello, ဒီနေ့ရတော့ဆိုဘာမှမရှိရွယ်ပဲနေပေါ့နော်ရိုက်ဖြစ်သွားတဲ့ vlog လေးပါဒီနေ့ကဘာစားမှလဲဆိုပြခဏလေးနော်ဒါလေးပါဒါလေးကဒီ vlog ဆက်လဲဆိုရင်ဒီကမားလေးဒီကမားလေးပြပြအောင်လောဝန်တပန်ချီအပင်နေပါပါကြောက်ခက်နေပါပါဒီမားဒါကမားလေးကောင်ပေါ့နော်ဆိုဒီကမားတစ်ကောင်လေးမှပဲဆိုထဲတာအာဆိုပုံမှန်ဆိုရင်အစိမ်းစားတာပေါ့နော်ဒါမဲ့ဒီရက်ပိုင်းမှာဆိုအစိမ်းမစားချင်တာနဲ့ဒါလေးပေါင်းထားရပေါ့နော်ပေါင်းထားရဆိုအဲ့ဒါလေးစားမယ်ပါဒါဒီပေါ့နော်시간봐다리나리만미안한데어이거뭐야너쪼우안에그리바야아리요퍼렛다메이거뼈안미안한데너저리퍼렛비요디아낸시봐너낸시나로내라이바메เนี่ยอันดิหวยหวยเนี่ยดูอ่ะเลยบอกว่ามรอนี่สุกองค์นี้ขึ้นมาเลยนี่ขึ้นตายป่ะเนาะขึ้นมาป่ะสรุปสุดที่หาลีเนี่ยกมาเอาด้วยซะป่ะมั้ยกมามาซะกันมาสุดที่เจ้าอูนี่ก็ยังกองซะมาป่ะเนาะแล้วตรงอ่ะเจ้าอูนี่เนี่ยตุป่ะมั้ยเนี่ยเอชิเดียซื้อได้แล้วนะเอป่ะครีมโซดาวอสต้าวอสต้าซาบังเออๆแชมไมค์เดก็มันเรียนซะได้มั้ยเรียนนี่เนี่ยชุดอากาศที่เรียนเนี่ยแหละตรงนี้เองโอ้ကိုတက်နော်ဆော့နက်ရင်းချူก็มองหญ้าไปนี่อันนี้โอ้จะตนนี่ดีมั้ยซ้ําอืมทีมามองงานมองหญ้าบานเนเนี่ยเหลียวมาอ่ะบ่ดีป้ายอ่ะเลยน้ำยอลุมซ้ายอ่ะอ
မကြည့်ပါအောင်တထက်အနှစ်တွေပါနော်တကယ်တော့လေတစ်ခါရဲ့ကြိုက်စားလိုက်လို့ရတယ်ဒါမှကြိုက်စားလိုက်နှစ်မျိုးကနှစ်မျိုးလို့လေခုံသွားမှာဆိုတော့စားလို့မရဒီနောက်ဆုံးချက်နဲ့တကူတော့ဒီတိုင်းစားမှာပါနော်ဒီကောင်ကြီးရော sauce နဲ့တိတ်ချာနေပြီးတော့နောက်ဆုံNight.